ຂ່າວແປະ QR ດຣາມາຂ້າມປະເທດ ພ້ອມກັບກະແສຂ່າວທາງອາຈານຕິງລີໂດນຂູ່ແຈ້ງຈັບ ແທ້ຫຼືບໍ່ ຫຼືວ່າຈະເປັນແນວໃດ? ດຽວຄລິບນີ້ເຮົາຈະມາເວົ້າກັນ. ເຊື່ອວ່າຫຼາຍໆຄົນຄົງຈະຕິດຕາມ ນະປັດຈຸບັນນີ້ ຫຼັງຈາກທີ່ວ່າທາງກູ້ໄພຈາກປະເທດໄທ ໄດ້ມີການຖອນຕົວອອກຈາກພາລະກິດໃນການຄົ້ນຫາຜູ້ທີ່ປະສົບໄພ ທີ່ຕິດຢູ່ໃນຖ້ຳເມືອງລ່ອງແຈ້ງ ແຂວງໄຊສົມບູນ ສປປ ລາວ ໃນທີ່ຜ່ານມາ. ເຊິ່ງໃນລ່າສຸດພາລະກິດກໍໄດ້ຍຸຕິລົງເນາະ, ແຕ່ວ່າຍັງມີສອງຄົນທີ່ຍັງຄົງຕິດຢູ່ໃນຖ້ຳ, ແຕ່ວ່າທາງທີມງານກູ້ໄພໄທເພິ່ນຂໍຍຸຕິພາລະກິດ, ເຊິ່ງວ່ານີ້ອາດຈະເປັນໜຶ່ງໃນສາເຫດຫຼືບໍ່ ທີ່ເຮັດໃຫ້ການຢຸດພາລະກິດຢ່າງກະທັນຫັນນີ້ເກີດຂຶ້ນເນາະ. ດຽວຈະມີທີ່ໄປທີ່ມາມາແນວໃດ, ເຊື່ອວ່າຫຼາຍຄົນກໍຄົງຈະຕິດຕາມຮັບຊົມຜ່ານສື່ໂຊຊຽວ. ບອກເລີຍວ່າຕອນນີ້ນີ້ ກະແສຂ່າວເນາະ ເຮັດໃຫ້ທັງຄົນລາວເຮົາທົ່ວປະເທດເລີຍບໍ່ພໍໃຈທຸກຄົນເນາະ, ບໍ່ພໍໃຈຕໍ່ກັບກະແສຂ່າວທີ່ວ່າໄດ້ມີບຸກຄົນບຸກຄົນໜຶ່ງທີ່ຢູ່ໃນກູ້ໄພຈາກຝັ່ງ ສປປ ລາວເນາະ ໄດ້ມີການໄປເຄມຜົນງານ, ໄດ້ມີການເອົາ QR ໄປແປະເພື່ອຫາທຶນໃນການບໍລິຈາກຕ່າງໆມາ, ແຕ່ວ່າຈະເຂົ້າຖົງໄປເຮັດອີ່ຫຍັງນີ້ເຮົາກໍບໍ່ຮູ້ເນາະ. ອັນນີ້ກໍຖືວ່າກໍເປັນກະແສທີ່ເຮັດໃຫ້ຄົນລາວທົ່ວປະເທດເລີຍແຫຼະບໍ່ພໍໃຈເປັນຢ່າງຍິ່ງເນາະ, ເຊິ່ງວ່ານີ້ກໍເປັນສິ່ງໜຶ່ງທີ່ວ່າເບິ່ງແລ້ວກໍບໍ່ຄ່ອຍທີ່ຈະໜ້າເພິ່ງພໍໃຈຫຼາຍເນາະ ຕໍ່ກັບສິ່ງທີ່ເຮັດ ຫຼືວ່າການກະທຳລົງໄປ, ຫາກວ່າເປັນການກະທຳທີ່ເຮັດມາດ້ວຍ ເຂົາເອີ້ນວ່າເປັນ ຫາກວ່າເປັນການກະທຳແບບນັ້ນແທ້ເນາະ. ແຕ່ວ່າກູດກໍຈະພາທຸກຄົນມາເບິ່ງໜຶ່ງໃນການໂພສຂອງບັນດາກູ້ໄພຈາກປະເທດໄທ ທີ່ວ່າຫຼັງຈາກເພິ່ນໄດ້ມີການເດີນທາງກັບໄປທີ່ປະເທດໄທເນາະ, ກໍໄດ້ມີຫຼາຍຄົນກໍເລີ່ມທີ່ຈະປ່ອຍເປັນຂໍ້ມູນ ເປັນຂ່າວ ເປັນກ່ຽວກັບປະເດັນຕ່າງໆທີ່ເກີດຂຶ້ນຢູ່ໃນຊ່ວງຂະນະທີ່ມີການປະຕິບັດໜ້າທີ່ວຽກງານຢູ່ທີ່ຖ້ຳພະເຈົ້ານັ້ນເອງເນາະ, ຫຼືຊື່ວ່າຖ້ຳພະເຈົ້າເນາະ ຢູ່ເຂດເມືອງລ່ອງແຈ້ງ ແຂວງໄຊສົມບູນ. ເພິ່ນກໍມີການທະຍອຍປ່ອຍອອກມາ ຫຼັງຈາກທີ່ວ່າ ທີ່ຈິງມັນກໍເກີດເປັນກະແສດຣາມາໃນຊ່ວງທີ່ໃນການມອບໃບຍ້ອງຍໍ ແລ້ວກໍມອບໃບ ເອີ້ນວ່າເປັນໃບຍ້ອງຍໍປະເພດທີ່ວ່າສັນລະເສີນຄຸນງາມຄວາມດີໃຫ້ແກ່ບັນດາໜ່ວຍກູ້ໄພທີ່ໄດ້ເຂົ້າມາຊ່ວຍເຫຼືອໃນນັ້ນ. ກໍຈະມີຜູ້ໜຶ່ງເນາະ ທີ່ເປັນທາງກູ້ໄພຈາກທາງປະເທດໄທ ເພິ່ນກໍໄດ້ມີການໂພສລົງທາງເຟສບຸກ ໃນເຊີງປະມານວ່າ ກະຕົນເອງກະບໍ່ເປັນຄົນເຮັດວຽກ ແຕ່ວ່າບໍ່ໄດ້ໃບຍ້ອງຍໍ ແລ້ວກໍທາງຝ່າຍກູ້ໄພຈາກລາວເຮົາຄົນໜຶ່ງ ກໍຕາມທີ່ຮູ້ມາໜ້າຈະຊື່ອິນເຕີເນາະ ກໍໄດ້ມີການເວົ້າໂພສລົງເຟສບຸກສ່ວນຕົວໃນເຊີງປະມານວ່າ ເປັນການເວົ້າປະມານວ່າ ໂດຍຄຳເວົ້າທີ່ຄ່ອນຂ້າງທີ່ຈະເປັນການສຽດສີເນາະ ເວົ້າເຖິງການຄົນໜຶ່ງເຮັດວຽກ ແຕ່ຄົນໜຶ່ງບໍ່ເຮັດວຽກ ແຕ່ວ່າໄດ້ໃບຍ້ອງຍໍ ຫຍັງປະມານນີ້ຫັ້ນນະທຸກຄົນເນາະ. ກໍເລີຍວ່າເຮັດໃຫ້ຫຼາຍຄົນເລີ່ມສົນໃຈລະ ຕອນນັ້ນເລີ່ມສົນໃຈປະເດັນນີ້ແລ້ວວ່າ ເອະ ມັນເກີດຫຍັງຂຶ້ນ? ມັນຕ້ອງມີປະເດັນດຣາມາຢ່າງແນ່ນອນເນາະ. ຈົນໃນທີ່ສຸດເຮົາກໍໄດ້ຮັບຮູ້ແລ້ວເນາະວ່າມັນມີທີ່ໄປທີ່ມານັ້ນເອງນະທຸກຄົນເນາະ. ເຊິ່ງຢູ່ໃນເຟສບຸກຂອງຄົນໜຶ່ງທີ່ມີຊື່ວ່າ ຄຸນຕ້ານະຄັບຜົມນະ ຄຸນຕ້າເອງກໍນີ້ ກໍມີການໂພສບອກວ່າ ພູດຕົງໆ ນະຄັບ ບອກວ່າໄມ່ຕ້ອງແປ ກໍຄືຈະມີຂຽນເປັນອັນຟີລປະມານແຮັຊແທັກວ່າບັກນ້ອຍໆເນາະ ຕົວໜຶ່ງມີການກັກຄັບ ແອບອ້າງວ່າທີມໄທກັກ ຊຶ່ງເລື່ອງນີ້ໄມ່ກ່ຽວກັບທາງລັດນະຄັບ ລັດຖະບານດູແລເຮົາເປັນຢ່າງດີ ແຕ່ມີຄົນທຳຕົວເປັນຜູ້ເລື່ອງອຳນາດນະ ຖາມທຸກໜ່ວຍ ໄດ້ເບ້ຍຫຼືເປົ່ານະຄັບ ໃຄໂດນໄລ່ ໃຄໂດນຂູ່ແຈ້ງຈັບນະຮະ ກໍຈະມີອາຈານຕິງລີຍັງໂດນມາແຈ້ງຈັບເລີຍນະຄັບ. ອັນນີ້ກໍເໝືອນກັບວ່າອາດຈະມີບັນຫາກັນເນາະ ແຕ່ວ່າແອບໄປເຫັນແຊັດໜຶ່ງນະທຸກຄົນເນາະ ແຊັດໜຶ່ງທີ່ເພິ່ນໄດ້ມີການເວົ້າກັນຢູ່ໃນປະເດັນ ເຊິ່ງກ່ອນອື່ນມີການໂພສຂອງກູ້ໄພໄທອີກຕື່ມໜຶ່ງທ່ານ ກໍຄືທ່ານມະນັດນະ ອາດມົງຄົນນະຄັບຜົມ ກໍມີການບອກວ່າ ການເຄລມຜົນງານ ແປະເລກບັນຊີຂອງໜ່ວຍທີ່ນີ້ເປັນເລື່ອງປົກກະຕິຈິງເຫຼີນະຄັບ ຄົນທຳງານກັບຄົນແອບອ້າງມັນທຸເລດມາກນະ ໄວ້ເລົ່າໃຫ້ຟັງ. ມັນເລີ່ມມາຈາກຈຸດນີ້ກ່ອນເນາະ ເລີ່ມມາຈາກຈຸດນີ້ແລ້ວຄົນກໍເລີ່ມສົນໃຈນະ ກູດເອງກໍສົນໃຈ ກູດເອງກໍຕິດຕາມຂ່າວມາໂດຍຕະຫຼອດເລີຍນະທຸກຄົນ ຕິດຕາມຂ່າວມາໂດຍຕະຫຼອດ. ເຊິ່ງກໍໄດ້ມີການແຄບຊັນເນາະ ເປັນຂໍ້ຄວາມບາງຢ່າງ ເປັນຂໍ້ຄວາມເຊີງການສົນທະນາທີ່ວ່າເປັນພາສາລາວເນາະ. ອັນນີ້ກໍເປັນທາງເພຈຂອງນາຍພຣານພານປ່າ ແລ້ວກໍມີການແຄບອອກມາ ມີການເຊື່ອມໂຍງມາ ປະມານວ່າ ກ່ອນໄທເນາະ ກ່ອນໄທກໍຄືໝາຍຄວາມວ່າໜ່ວຍງານໄທຫັ້ນແຫຼະ ກ່ອນທີ່ໄທຊິມີການຖອນຕົວຍົກເລີກພາລະກິດ ກໍແມ່ນຍ້ອນວ່າໄປທ້າຕີທ້າຕ່ອຍນະຄັບ ນຳກູ້ໄພໄທ ໄປເວົ້າບໍ່ເຂົ້າຫູ ຖືກເຂົາລັອກຄໍຢູ່ປາກຖ້ຳ ແລ້ວໄປແຈ້ງຕຳຫຼວດມາຈັບເຂົາ ກ່ອນເຂົາຊິຍອມຖອນໂຕກັບໝົດນະ. ອັນນີ້ກະເຊິ່ງວ່າກະເປັນໜຶ່ງໃນການບົດສົນທະນາເນາະ ກະອັນນີ້ເຮົາກະເທັດຈິງຫຼືບໍ່ເທັດຈິງຈັ່ງໃດ ກໍເຮົາຕ້ອງໄດ້ລໍຖ້າທາງເຈົ້າຕົວອອກມາຊີ້ແຈງເນາະ ອອກມາຊີ້ແຈງ. ແຕ່ວ່າຕອນນີ້ປະເດັນນີ້ຮອດ ແລະກໍຮ້ອນທີ່ສຸດຢູ່ໃນປະເທດລາວເຮົາແລ້ວ ຕອນນີ້ກໍຄືທັງຮ້ອນທັງຮອດ ເພາະວ່າຫຼາຍໆຄົນນີ້ບໍ່ພໍໃຈເນາະ ບໍ່ພໍໃຈຄົນລາວ ກໍບໍ່ພໍໃຈທົ່ວປະເທດກັນເລີຍເນາະ ກໍເຮັດໃຫ້ທັງສອງຟາກຝັ່ງລາວໄທນີ້ກໍເກີດເປັນກະແສຫາງສຽງທີ່ຫຼາຍຄົນກໍບໍ່ພໍໃຈ. ກະຄວາມຈິງກໍບໍ່ຢາກໃຫ້ເກີດແບບນີ້ເນາະທຸກຄົນ ບໍ່ຢາກໃຫ້ມີດຣາມາເນາະ ເພາະວ່າການປະຕິບັດໜ້າທີ່ທຸກໆຄົນນີ້ກໍເມື່ອຍມາເນາະ ກໍເຮັດວຽກມາຫຼາຍມື້ຫຼາຍວັນເນາະ ພຽງແຕ່ຄົນຄົນດຽວເນາະ ທີ່ວ່າພາກັນສ້າງເລື່ອງປະເດັນແບບນີ້ເກີດຂຶ້ນເນາະ ເຮັດໃຫ້ເສຍຄວາມຮູ້ສຶກທັງສອງຝ່າຍ ແລ້ວກະເຮັດໃຫ້ຜູ້ທີ່ເຮັດວຽກກະເສຍຄວາມຮູ້ສຶກເນາະ ແມ້ກະທັ່ງຄົນລາວເຮົາເອງກະເສຍຄວາມຮູ້ສຶກເຊັ່ນດຽວກັນ ທີ່ວ່າໄດ້ເຫັນຂ່າວແບບນີ້ເນາະ. ແຕ່ວ່າຈັ່ງໃດກໍແລ້ວແຕ່ເນາະ ກະໄດ້ມີການອອກມາຊີ້ແຈງ ໂດຍສະເພາະກໍແມ່ນຈາກທາງກູ້ໄພຈາກທາງປະເທດໄທ ກໍຄືທາງຄຸນມະນັດນະຄັບຜົມ ເຂົາກໍໄດ້ມີການອອກມາພູດນະຄັບ ໃນເຊີງການຊີ້ແຈງນະຄັບ ປະເດັນທີ່ມີການກ່າວຫາວ່າກູ້ໄພໄທກັກເຫດນະຄັບຜົມນະຮະ ເຊິ່ງຄືເຂົາໄດ້ບອກວ່ານະ ຜົມຂໍອະນຸຍາດຊີ້ແຈງໃນປະເດັນທີ່ມີການກ່າວຫາວ່າກູ້ໄພໄທກັກເຫດສັກຄັ້ງນະຄັບ. ກໍເປັນການອອກມາຊີ້ແຈງຜ່ານເພຈເຟສບຸກເນາະ. ຕັ້ງແຕ່ວັນແລກທີ່ເດີນທາງເຂົ້າປະເທດລາວນະຄັບ ພວກເຮົາເດີນທາງໄປດ້ວຍຫົວໃຈຂອງມະນຸດສະທຳນະຄັບ ໄມ່ໃຊ່ໃນຖານະຜູ້ທີ່ມີອຳນາດສັ່ງການ ຫຼື ຜູ້ທີ່ມີອຳນາດໃນການຈັດສັນຊັບພະຍາກອນໃດໆນະຄັບ. ພວກເຮົາໄດ້ຮັບການຕ້ອນຮັບ ແລະ ກໍສະໜັບສະໜູນຈາກພາກລັດລາວເປັນຢ່າງດີ ຕັ້ງແຕ່ກ້າວແລກທີ່ເຂົ້າມາເຖິງນະຄັບ. ແລ້ວກໍເມື່ອເຂົ້າມາເຖິງພື້ນທີ່ນະຄັບ ປະຕິບັດການ ເຮົາກໍເລີ່ມທຳງານທັນທີໂດຍແທບໄມ່ໄດ້ຢຸດພັກນະຄັບ. ຕະຫຼອດພາລະກິດ ຜົມພະຍາຍາມປະສານຄວາມຮ່ວມມືກັບພີ່ນ້ອງກູ້ໄພໃນປະເທດລາວຢູ່ສະເໝີນະຄັບ. ຫຼາຍທີມທີ່ມີຄວາມຕັ້ງໃຈຢ່າງມາກ, ບາງຄົນເດີນທາງຫຼາຍຊົ່ວໂມງພຽງເພື່ອຈະມາຊ່ວຍເຫຼືອຜູ້ປະສົບໄພ, ແຕ່ດ້ວຍຂໍ້ຈຳກັດນະຄັບ ບາງປະການ ຫຼາຍຄົນໄມ່ສາມາດເຂົ້າມາຮ່ວມປະຕິບັດການໄດ້ຢ່າງທີ່ຕັ້ງໃຈນະຄັບ. ແລ້ວກໍໃນວັນທີ 27 ພຶດສະພາຄົມນະຄັບ ວັນທີ່ເຮົາພົບກັບຜູ້ປະສົບໄພທັງຫ້າຊີວິດນະຄັບ ພາລະກິດພາຍໃນຖ້ຳເລີ່ມເຫັນຄວາມຫວັງ ແຕ່ໃນຂະນະດຽວກັນນະຄັບ ທີມງານພາຍນອກກໍເລີ່ມອ່ອນລ້າລົງຢ່າງໜັກນະຄັບ. ທີມຫຼັກຈາກປະເທດໄທມີພຽງໄມ່ກີ່ຄົນທີ່ຕ້ອງທຳງານທັງໃນ ແລະ ກໍນອກຖ້ຳຕະຫຼອດຫຼາຍວັນຕໍ່ເນື່ອງຄັບ. ຫຼາຍຄົນລົ້ມປ່ວຍ, ຫຼາຍຄົນທຳງານເກີນຂີດຈຳກັດຂອງຮ່າງກາຍ, ແຕ່ທຸກຄົນຍັງຄົງພະຍາຍາມປະຄອງພາລະກິດໃຫ້ເດີນໜ້າຕໍ່ໄປນະຄັບ. ຜົມພະຍາຍາມຮ້ອງຂໍການສະໜັບສະໜູນເພີ່ມເຕີມຢູ່ຫຼາຍຄັ້ງ, ເພາະເຊື່ອວ່າພາລະກິດຂະໜາດນີ້ໄມ່ຄວນເປັນພາລະກິດຂອງຄົນກຸ່ມໃດກຸ່ມໜຶ່ງ, ແຕ່ໃນບາງຊ່ວງເວລາປະສານງານໄມ່ໄດ້ເປັນໄປຢ່າງທີ່ຫວັງນະຄັບ. ດ້ວຍຕົວຜົມເອງໄມ່ມີເວລາຈະໄປນຳສະເໜີທາງການໃຫ້ຈັດການຫາໃຫ້, ທຳໃຫ້ການເສີມກຳລັງ ແລະ ກໍຊັບພະຍາກອນເກີດຂຶ້ນໄດ້ຍາກກວ່າທີ່ຄວນຈະເປັນນະຄັບ. ຜົມຈຶ່ງຢາກຢືນຢັນດ້ວຍຄວາມຈິງໃຈວ່າ ພວກເຮົາໄມ່ໄດ້ກັກພື້ນທີ່ນະຄັບ, ໄມ່ເຄີຍກັກພາລະກິດ ແລະ ໄມ່ເຄີຍກັກເຄຣດິດນະຄັບ. ຕົງກັນຂ້າມ ພວກເຮົາຢາກໄດ້ຄົນມາຊ່ວຍມາກທີ່ສຸດນະຄັບ, ຮ້ອງຂໍໄປຫຼາຍຈຸດ, ເພາະທຸກນາທີຜ່ານໄປຄືໂອກາດຂອງຜູ້ປະສົບໄພທັງນັ້ນນະຄັບ. ຄົນທີ່ຢູ່ໜ້າງານຈິງຈະເຂົ້າໃຈວ່າໄມ່ມີໃຄມີແຮງເຫຼືອພໍທີ່ຈະມານັ່ງຄິດເລື່ອງຊື່ສຽງ ແລ້ວກໍເຄຣດິດທີ່ເພື່ອນມະນຸດກຳລັງລໍຄວາມຊ່ວຍເຫຼືອຢູ່ພາຍໃນຖ້ຳນະຄັບ. ສິ່ງດຽວທີ່ພວກເຮົາຕ້ອງການຄືການທຳໃຫ້ພາລະກິດຈົບລົງໄດ້ໂດຍເລັວ, ປອດໄພທີ່ສຸດ ແລະ ພາຜູ້ປະສົບໄພກັບບ້ານໃຫ້ໄດ້ນະຄັບ. ວັນນີ້ພາລະກິດຈົບລົງແລ້ວ, ບາງຢ່າງອາດໄມ່ສາມາດຍ້ອນກັບໄປແກ້ໄຂໄດ້ອີກ, ແຕ່ຜົມຢາກໃຫ້ຄວາມຈິງໃນມຸມຂອງຄົນທຳງານໄດ້ຖືກບອກເລົ່າໄວ້ເຊັ່ນກັນນະຄັບ. ເພາະສຸດທ້າຍແລ້ວ ສິ່ງທີ່ສຳຄັນທີ່ສຸດໄມ່ໃຊ່ວ່າໃຄໄດ້ເຄຣດິດ, ແຕ່ຄືທຸກຄົນທີ່ທຸ່ມເທທັງແຮງກາຍ, ແຮງໃຈ ແລະ ຫົວໃຈ ເພື່ອຊ່ວຍຊີວິດມະນຸດດ້ວຍກັນນະຄັບ, ເທົ່ານັ້ນເອງນະຄັບຜົມນະຮະ. ນີ້ຄືເປັນອີກໃນການຊີ້ແຈງໃນມຸມຂອງຄຸນມະນັດ ເປັນກູ້ໄພຈາກປະເທດໄທນະຄັບຜົມນະ. ໃນທີ່ສຸດແລ້ວທຸກຄົນເນາະ ກໍຄືໂດຍສະເພາະແມ່ນດຣາມາການແປະ QR ນີ້ ບອກເລີຍ ໂອ້ຍ ເປັນກະແສທີ່ສັງຄົມໂຈມຕີເປັນຢ່າງໜັກເລີຍເນາະ. ແລ້ວກໍອີກຢ່າງໜຶ່ງກໍເຮັດໃຫ້ຄົນລາວເຮົາທົ່ວປະເທດນີ້ຮູ້ສຶກບໍ່ພໍໃຈ ແລ້ວກໍບໍ່ເຫັນດີເນາະກັບການກະທຳ ແລ້ວກໍຜິດຫວັງຫຼາຍເນາະ ກໍກັບໜ່ວຍກູ້ໄພຂອງທາງຝັ່ງລາວເນາະ. ອັນນີ້ກໍອາດຈະເປັນເລີ່ມຈາກບຸກຄົນນັ້ນເອງເນາະ, ເລີ່ມຈາກບຸກຄົນ ເຊິ່ງໃນທ້າຍທີ່ສຸດແລ້ວເນາະທຸກຄົນ, ໃນທ້າຍທີ່ສຸດແລ້ວກໍຕ້ອງເວົ້າດ້ວຍອີງຕາມກົດໝາຍເນາະ, ຫາກວ່າຜິດກໍວ່າໄປຕາມຜິດ, ຫາກວ່າຖືກກໍ ຕ້ອງເບິ່ງວ່າມັນຖືກແນວໃດ ຫຼືວ່າເຮັດແນວໃດເນາະ. ອັນນີ້ກໍຕ້ອງໄດ້ເບິ່ງກັນນະທຸກຄົນ ເບິ່ງກັນ. ດຽວຕິດຕາມຂ່າວ ຫາກວ່າມີກະແສຂ່າວຕົວໃດທີ່ວ່າໄດ້ມີການອອກມາຊີ້ແຈງ ຫຼືວ່າປະເດັນຂ່າວໃນກູດກໍຈະມາອັບເດດໃຫ້ທຸກຄົນໄດ້ຮັບຮູ້ກັນ. ແຕ່ສຳລັບໂດຍກູດນີ້ ກໍຄິດວ່າມັນໜ້າຈະບໍ່ຄວນທີ່ຈະມີເຫດການແບບນີ້ເກີດຂຶ້ນໃນສະຖານະການທີ່ມັນຄັບຂັນຂະໜາດນີ້ ຫຼືວ່າສະຖານະການທີ່ສຸກເສີນຂະໜາດນີ້ເນາະ. ທັງໆທີ່ຈະໂຮມໃຈກັນ ທັງໆທີ່ຢູ່ທາງລາວເຮົາກໍເປັນເຈົ້າບ້ານເນາະ ກໍຄວນທີ່ຈະໃຫ້ການສະໜັບສະໜູນໃຫ້ກັບກູ້ໄພໃນປະເທດໄທ. ບອກເລີຍວ່າເນາະ ສິ່ງໜຶ່ງທີ່ເຮັດໃຫ້ທາງຄົນລາວເຮົາຫຼາຍໆຄົນເນາະ ທີ່ວ່າເຫັນການປະຕິບັດໜ້າທີ່ຂອງທາງທີມງານຂອງທາງຝັ່ງໄທແລ້ວ ກໍຈະມີທາງຝັ່ງລາວເອງກໍເຊັ່ນດຽວກັນເນາະ. ແຕ່ວ່າຂ່າວບັງເອີນມັນກໍສ່ວນໃຫຍ່ກໍຈະເປັນທາງຂ່າວທາງຝັ່ງໄທມີການອັບເດດ ທາງອາສາຂອງລາວກໍມີເຊັ່ນດຽວກັນເນາະ ບໍ່ມີແຕ່ສະເພາະແຕ່ຝັ່ງໄທ. ແຕ່ວ່າສຸດທ້າຍແລ້ວ ການກະທຳແບບນີ້ເນາະ ກໍຄືສຳລັບກູດກໍຄືແບບບໍ່ເຫັນດີເນາະ ບໍ່ເຫັນດີ ແລ້ວກໍອີກໜຶ່ງກໍບໍ່ສະໜັບສະໜູນໃນການກະທຳແບບນີ້ນັ້ນເອງເນາະ. ເອົາລະ ສຳລັບທ່ານໃດທີ່ວ່າມີຄວາມຄິດເຫັນກັນໄປໄດ້ ກໍຝາກຄອມເມັນກັນເຂົ້າມາໄດ້ເດີເນາະ. ສຳລັບໃນຂ່າວນີ້ກໍຖືວ່າເປັນຄ່ອນຂ້າງທີ່ຈະສ້າງຄວາມບໍ່ພໍໃຈໃຫ້ກັບຄົນລາວທົ່ວປະເທດເລີຍເນາະ ແລະ ລວມທັງຄົນໄທເຊັ່ນດຽວກັນແຫຼະ ກໍຄິດວ່າເນາະ. ສະນັ້ນກໍໃຫ້ທຸກໆຄົນເນາະ ມີຄວາມຄິດເຫັນກັນ ກໍຝາກຄອມເມັນກັນເຂົ້າມາໄດ້ເນາະ. ເອົາລະ ສຳລັບຄລິບນີ້ຂໍລາໄປກ່ອນເນາະ. ຂໍຂອບໃຈທຸກຄົນຕິດຕາມ. ຫາກວ່າມີຂ່າວຫຍັງທີ່ອັບເດດ ດຽວກູດກໍຈະມາອັບເດດທີ່ຊ່ອງໃຫ້ທຸກຄົນໄດ້ຮັບຮູ້ກັນແລ້ວກັນເນາະ. ສຳລັບມື້ນີ້ຂໍລາໄປກ່ອນເນາະ. ສະບາຍດີ ສະຫວັດດີຄັບ.